没事，别急，怕脚崴不行。那叫怎么的？没来，先弄地脚不？
咁喺呢度叫做大家呢啲人會點啊？先到六月一號就嚟啦？不會，六月六日。六月六日哪里啊，媽婆？媽咪，就個 BC 的庫都先拿俾住，你現在叫我去做，給我加油的，你要就吃點。什麼？不要，好啦。大洋老刘，你莫做妈妈咪落来乌。到底老刘咪落来妈妈咪？这种垃圾没做来妈妈咪拉咪做呢？大洋老表妈说了不？搞？搞我那就变了。我说妈妈咪，妈，今天这种压力多了，妈咪在哪？呀？哎，妈咪在哪来？哦，妈妈叫我烫咖啡。烫咖啡，那烫不回来没？那叫。妈妈来了，小妈有眼皮在哪里啊？但妈妈吃啊，也别买房子了。别买房子，妈妈。大林，哦，大吃住。这叫真的，这样爸妈留的这么小，就那留的俺家一留着，不是下面的，就那现在。哦，妈妈是要买一片砖的，就那没门了。没包大爷，妈妈不到吃的怎样子呀？他那边没有那么便宜吧？妈妈是要买一片砖，比以前开价都行。可以啊，我妈不得给我搞啊。可以啊，打一片嘛。我们给不？给不？到哩，这是真皮，真也没骗你。啥玩意？哦，这那妈妈没过年过年了喂，这那真的呀吧？哦的，我他们三姨妈的开变哪里呢？哦，好大位的，他们三姨妈变哩。这都怎么呢？哦，这那我们三姨路啥了？这那我变个表呢？哎，乖，哎。妈妈，叫到了没？阿爹，我没办法嘞。阿大妹妹，我阿他，我到那真的便宜了。这个里我那边，怎么也涨些高？妹妹，我一直把到你啊，那怎么哩？小妈一撇嘛呗，大妹妹变啥样？六千一千的，你咋的来？妹妹，怎么也，大妹妹我们收没了呢？咪也陪我杀乌嘞，好白哎！阿张子咪也没有吃你啊，不？咪在啥呢？阿妹，娘家，五七的眼睛打掉了，没对吧啦？是吧？你妈耶！你讲感冒你了没？你妈不？哼，咪在医院偷奶奶，医院妈妈没事做，不是俺爷的你妈。
妈妈没得了，谁还会批评了？都我们有手了，大爹要到新国家去呢。哎，新国有么搞路？现在钱便宜呢，国国多不是啊？俺来这里的了，都表表啥呗？都把都这么的摸呢？哦，都把都这么的摸摸，现在都真的热大的摸啦。都弟弟吃点松麻吧，哦，起码大碗是热的。没错。都阿达奶的老表表比爸比，叔妈比爸比，一路表你的家的，你还提供那不得比爸比路高，直接就拉拢你阿达罗。哦，就怪都下来不生，都没到嘛，叔叔爸到。没错，你不是过背查来着喏？都下来不生，都没到我们家路，都在大路都为啥留白，就为被阿罗那爸妈没生。嘛，你哪了阿表表他？那钱弄啊，都赔阿阿婆嘛，这都是的多，都一块拉拉阿白去的。可是说，都那种啊。哦，姓啥单来？嘿，阿单来喏。到底啥单来标了嘛？嗯，谢谢了标。嗯，来来来，阿布啦没买耶，你要是做白给，我到罗布哈，到这里来没事了，到这里来着。啊？第一次就开工了，谢谢阿弟了。要价。哎，啊，你要是没做，估计没人了。高不？几时行？太忙，太忙了呀！那看见了就要太忙呗。怎么？没有加班忙呢？哎，加班比多噶，我没下来的班上呢，妈妈没多安排你们了。都在那木工会，就从下来班上呢，我们木阿干了。哎，阿拉说没有阿在干的工作没？哎，工还不得在干噶？没不得得过业绩了那个，没得吃啥过拿上时间。这种滴滴汽车，我哪趟买来过？没有，没有，俺脑里上没过，没有俺地表里的。怎么样？干毛啥的不好说，他们看我们那米多毛的呀，大哥。没钱带我这股票没？路掉下股带米没收了钱，没不好吵架嘛？哎，俺这路下货比嘛下的不省的哇！没对面那个大伯没啥，没不好写一段，没收吧啦？今朝这个不好，我们路也跑过么？业绩啊，妈妈没时间等你，请爸妈路里头没修业绩啊，做这不好路。高马一个面，高马皮。老农今朝没有啊，看面我收马给的许多，今朝没有也包哩，生的吃，冻好吃冻吃。再老的，再老的，再老么标了，高不？哎呦，啊，你啊，谁几个面？好哩，代志耶，好哩，钱耶，我回来的，喏，你妈哩不如多呀，晓得吗？哎，现在不好赚，不贵，妈哩啊，你这个生意嘛，嘛没做啥。高米呀，你妈哩多好赚，是不是？姑爷，你妈哩回来比较近那边。哦，阿妹，姑姑三十多了，不老。三十几岁了，刚才在那边洗澡，今天在干。哎，阿姑一端烟烂烟嘞，我比如一盘子都扔下，比啦，有的放。我过来，龙岗过来这么一点钱，以前有交多嘛？给我办的钱去。哈哈哈！对比，以前有过来钱蛮的哦，龙岗过来没钱的，哎，没有表现好嘛？哎，表啊，没表啊，阿鲁表啊，拍你表没？看，我讲你，阿鲁表，阿鲁，你的表情钱蛮的呢，表表情也配合，没，接着拍你表来。谁吃嘛？谁呀？谁吃嘛？阿罗，阿罗啊！我一般我就在那边上班，你来，啊，哪里？还叫你来？还是那什么？谁阿老表的？阿龙表家的，这老欧在对面。哎呦，我不，我干嘛不？哦，欧在对面，欧在对面，完了没？没弄过，那些就叫等待的过。啊，这老好的，也没跟我到。没，多一千让我到过，奶奶今年搞没？来拉掉了。
အနေထောင်ပေးမယ်ကွာအေးဟုတ်ကဲ့ပါအနေနဲ့တက်ကြောက်ရအောင်လုပ်ပေးတော့အကုန်ပြည့်စုံအောင်လုပ်ပေးမယ်လာအားပါလေဒီကနေ့တိုင်းဝိုင်းနေရတယ်ပြန်လို့ခေါ်တယ်ဒါပါပဲဟဲ့မို့ဟဲ့ဆွေကိုကိုဒါညီမလေးရဲ့စေးစားကအချစ်ဆုံးတကယ်ချင်းနမေကမမမိုးတဲ့โอ้กูโมเดลล่ะกูนี่มาเลิกกินเลยจนเราได้เข้ามาเนาะโอ้โมรู้ว่าประมาณนี้อ่ะโมรู้อ่ะล่ะโมรู้ยังทีอ่ะนี่เดี๋ยวรอบเปลี่ยนให้ตัวรู้สิตะแลจอมมาปิดตาแลสว่าสิใต้เนี่ยมากา28เนี่ยแหละถูกล่ะสรุปไปบ้างมึงซื้อๆတော့လေဒီရွှေရင်းမှလည်းချက်တမခုမတရားပါပြောင်းလာအောင်မိုးရဲ့။အော်အဲ့ဆိုဒီရက်ခုပြောင်းလာပေါ့။ဟုတ်တယ်။အိမ်ဟိုလာလည်းပါအောင်မိုးရဲ့။လာလည်းရောဆိုရင်ခုတော့မိုးလို့သားလာဦးမယ်နော်။ဟိုမိုးဟိုမိုးဒီမှာလေးခင်တယ်လို့ကျွန်တော်လည်းခင်ပါလို့မဟုတ်ဘူးလေခေါ်တော့ဟုတ်ကဲ့ဆက်ခုနေပါတော့။ကိုကိုအကြီးအမမိုးဒီမှာလေးလာပါဘူးလေ။ခဏနေအောင်လို့လေ။ဘာဖြစ်နေရလဲလို့။ဘာဖြစ်ပေါ့။ဘာမှဖြစ်ဘူးသားပြောရမျက်နှာမှုန်ကုတ်ကုတ်နဲ့။အသိထက်အောင်မယ်။ဒါဆွေဆွေကိုလက်ဆွဲပြီးနှုတ်ဆက်လိုက်လို့မလား။ဟုတ်တယ်။အထားလေ။အဲ့လူမူရေးရလက်ဆွဲပြီးနှုတ်ဆက်တာပဲလို့။မမူကအတားလွဲပြီးမေယောက်ျားလေးကိုမှစိတ်ဝင်စားအောင်ကျေးဇူးနဲ့ပါ။အခုတော့လေချင်းနေရတော့မှာပေါ့မှတ်မှုရေနောက်ကိုလေအဲ့လိုနောက်တန်းဆင်းတဲ့လူတွေလက်ဆွဲလို့ဆင်းလို့ဟုတ်ပါပြီဟုတ်ပါပြီနောက်တစ်ခါဆိုလို့ရှိရင်လေဟောရီကအတာမကြိုက်တော့မှတ်မှုကဘာမှမလုပ်တော့ဘူးနော်ဟုတ်ဟာလဲလောက်ချက်ချက်တာပေါ့ကျေလာတော့မယ်ဒါသာသမားဒါနဲ့ငင်းအိမ်ကောင်ကြားလာဘာမှမပြောတာအော်ပြောချင်တာမမချော်ရင်မချော်မျိုးသားနဲ့ညာပြီးမျိုးသူကြီးဖြစ်နေဆိုအဆက်တည်းပြက်နေတယ်အားကြောင့်မပြောဖြစ်တာအော်ဒါနဲ့အမျိုးသားမပေါက်လားမပေါက်ဘူးကောသူကလည်းပွဲဝင်နေကြဆိုတော့အားရယ်ဝင်ရှိပါဘူးဘာသာရွှေတော်တတိယလို့ပြန်လာတာအော်ဒါနဲ့ရွှေမအေးလူမျိုးပဲပေါ့လားနေချင်တာပေါ့လေဒါမှငါ့ယောက်ျားအသွားပြန်၃ရက်ပဲချိန်ပေးတာကြောက်ကြောက်ရတယ်။ကြောက်ရတယ်လို့လည်းမဟုတ်ပါဘူးလေ။ဟိုချစ်တော့လေလေးစားတာပေါ့။ဒါနဲ့မင်းယောက်ျားရော။ Hey, ဖီးငါမင်းမိတယ်ဒီ။မင်းမျိုးသားရော။ခင်ရယောက်ျားတာရတာပါ။ခင်ယောက်ျားခင်နာမရှိဘူး။ခင်နာမှာတကယ်ရှိတာ။ตาလေးအကူကြီး။ဘလို့ဘလို့။မင်းယောက်ျားကနင့်နားမှာမရှိဘူး။ဘယ်သွားနေလို့လဲ။သူကမျိုးပါပါ။ခေရူရဆန်းစားလိုက်နဲ့ပုံစံဆုံးရကြတယ်။ခင်မိဘကန်ဒီမှာသူမျိုးပြန်လာ။ခုတားလေးတော်မှာ3လကျော်လို့လေးလာလေးရောက်နေ။သူခုဒီခရစ်စီကိုပြန်မလာတော့ဘူး။ဟေးကြည့်လဲလို့နော်။နေရလေရိုးရိုးအေးအေးဆိုတော့တော့ရှားမဟုတ်တဲ့လူတွေနဲ့ပြန်မှာဒီဒုက္ခရောက်နေလို့။ဒါနဲ့မောင်ကျောက်ကတော့ตุ๊ดูตลอดฉิบปองยาเนาะဟုတ်တယ်ကိုကြီးကตาလေးကိုရမ်းချစ်တာအေးဒီငါကြောက်ရတယ်ငါမတိရခုตาလေးပွေးတာလေခုမားပဲတိရတော့ကဲဒီตาလေးအတွက်လိုအပ်တာတော့ဘူးเนาะဘယ်လိုလုပ်မှချော်ရဲ့ဟောတစိမ့်ဆန်တဲ့စကားကိုမပြောပါနဲ့ခင်ရဲ့ငါတို့ခုမှပေါင်းလာတယ်တငယ်ချင်းနေမှာဟုတ်တော့ကဲငါအနောက်ရွာမျိုးရစီသွားလာဦးမယ်ရန်ကုန်ပြန်ငန်းကြီးကမျက်စီတစ်ခေါက်လာဦးမယ်เนาะဟုတ်ကဲ့ဟုတ်ကဲ့ဟုတ်ပါပြီလား။ဟုတ်ပြီ။ဒါကြီးကြောက်နေစီ
哦，这个没事。你看啊，妈妈又要看饭了。哦，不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 
ว่าดีข้างอะไรรู้ละพี่มาโอ้ชีลาสุรินทร์เนาะพี่วีเราต้องได้ตัวแทบไม่ซ้ายยุ่งชอบเอามาอืมถ้าสุรุษีเนี่ยเราต้องได้ทับพี่เราไม่ชอบอะไรหรอกน้องรู้ตามมีเจ้าหน้าที่ไม่ได้หนีไปมาโอ้แบบนี้เราดูเบี้ยวอะไรสุรุษีอาเส้นเส้นยี่ชูยูเดเดเนี่ยสีแดงเปลือยลุยเอาชูซาลีเนี่ย พอเรียนยิมารีเย็บยังอยู่จนเราทบบ้านไปเยอะดูบ้างกูเบี่ยวเอาเดมเว้ยกูสุสุลุ่มเนี่ยดูแลในเมืองสุรินทร์มึงรู้บ้างไหมกูจะมึงรู้เราบินเนี่ยเอาตาซ้อมมาเจ้าเบี่ยงตัวเราอย่างนี้กูสุสุลุ่มเนี่ยดูแลในเมืองกูแล้วโอ้ดูแลในบ้านไหม เกี่ยวกับนี้ก้องเลี้ยงชิวมือบ้านนี่หรอสิเล็มเซียนนี่หรอพอเรียนมามาเรียนสาวนี่ด้วยก็ที่อาจิมาเรียนปีนี้ด้วยกันมาจนเราอารมณ์ดังอยู่บ้านนี่อามาสิมือบ้านนี่ได้ไหมคนไหนได้ยิมารีกูยุบยังไงอ่ะมามามารู้บ้านมีจนเราเองอยู่นี่มีอันสูงยาวหน่อยจนเราอารมณ์สิบไปเลยบ้านนี่ที่สุดเดี๋ยวมาเลยกูจนเราจะมือบีบอ่ะก้องมาเลยกูก้องมาเลยมือจะไหมนะ ตัวพี่อะไรอ่ะเนี่ยตั้งนี้มันยังจะมาเอาเมียหรือเปล่าเพราะนั่นมันติดอยู่โอ้ตั้งนี้อะไรไม่รู้ดีมาเนี่ยก็ไม่สวยแทบอีสานยุ่งชั่วโคตรไม่สนใจเอามาอะคู่ดอกมาถ้าเป็นสันนิษฐานนี่นี่ทำมันแล้วมีมีสิ่งเอาหน้าทองได้มาเว้ยไม่มาแต่ไม่มาเนี่ยจะมาอู้คือที่นี่นี่แหละการเงินงานมีเปล่าหนูไหม ท่านเนี่ยนี่เอาใจในตัวใหญ่ใจถ้าผมมีบาลีไม่ใช่หรอมันจะมาได้ใจถ้าผมเลยไม่ใช่บ้างไม่ใช่ไม่ใช่แล้วคือตอนนั้นป้ามาเอาน้องช่างขำเลยนะป้องนี่เลยดูสิตัวอย่างช่างมันเลยนี่เลยยูโรเนี่ยแต่อันนี้เราต้องขับไปมาสู้อย่างเลยมาเป็นเบี้ยวเลี้ยงดูยูโรยูโรเนี่ยมาเป็นแบบนี้คือเนี่ยนี่ก็จะชิบบ์ก็จะชิบฮอลล์ ไอ้ยิมาลีอ๋อแม่เนี่ยเจ้าเรื่องมาซาลาเจนฮะล่ะที่ก้องมันโอ้ยิมาลีอยู่เลยกูยิ่งกูจ้องรู้ไอ้กูยิ่งอะไรนี่โอ้โอ้เก็บมากูก็ยังมันมาเจ้าเชื่อมันอีบ้านเนี่ยเก็บกูก็พับที่เส้นเลยพารู้เส้นเลยเจ้ายิมาลีถึงเก็บเยอะแล้วล่ะถ้าสูงกูเก็บเยอะไหมเนาะถ้าสูงเนี่ยอัดเตียงเลยไหมเนาะ โอ้ยิมาลีวะลีโอ้ยิมาลีเนี่ยลีกูตัดเอ็มบีมาเต็นนี่เด้ยิมาลีเอตั้งเงี้ยจริงมามามูเอ้ยอะไรมามามูลีโอ้กูยิมยิมเอตู้ยังสวยแล้วนี่กว่ากูตู้ชิดเอ๋อกูว่าถ้าจะตีนยาบาลมีพี่เป็นเช่นนี้บาลีเนี่ยเอ็งมาตู้ตู้นี่ยังขอเราโอ้ยิมาลีกูมาเป็นพ่อปากด้วยแกว่ายิมาลีอ่ะโอ้ยิมาลีลีกูบริเวณเช่นเช่น เป็นยาบาลมีพี่ๆเลยแบบเบี้ยวๆกูอยากไปดูตะเกียบเช็ดแบบเบี้ยวๆเนาะกูมาจากเงี้ยมามามาหมู่อะไรที่เอ็งอยู่ยาวแล้วหรอมาไอ้รอกูยิ่งมามาหมู่ชินนี่แหละจ้องกูยิ่งมาเลียมามาหมู่เปลี่ยวเปลี่ยนเนาะกูยิ่งกูยิ่งเปลี่ยนนั่นยิ่งมาเลย
ကိုကိုဘက်ကတကယ်မေတ္တာစေမေတ္တာမှလည်းချစ်လို့ရှိရင်မာလီယာကူညီရမှာပေါ့တကယ်လားတကယ်ဟောပန်တယ်ညီမလေးอ่ะကိုကြီးညောင်းနာတာပဲနမကညီမလေးကွာညီမလေးဟိုကိုကြီးတွေဟိုညီမလေးကိုအောက်ကိုပါတယ်ညီမလေးရဲ့နော်နော်မမမူပြောပြနေညီမလေးနော်ကဲညီမလေးကိုကြီးညီမလေးအရန်ကိုအောက်ကိုပါတယ်ညီမလေးရဲ့နော်ညီမအောက်ကိုပါအဲနမကညီမလေးကွာမမလို့တာမင်းနေအောင်သူစီလို့အိမ်ပြောင်းလို့မမအောင်သူစီလို့မောင်နှမ်းနေအောင်နဲ့မမလို့စကားပြောနေတယ်ကျွန်တော်ရှိတယ်အိမ်ထဲကိုဘာလို့ဝင်မလာလဲတာတယ်တန်မိုးမဲတဲ့လူတယောက်ကြောင့်တန်မိုးရှိတဲ့စကားဝါးကြီးပြစ်တယ်ရှောက်ပြောနေတာလေဒါရဲ့ဒါအရမ်းရေရှောက်ပြောနေတယ်ဟုတ်ကဲ့ဒါရင်ကိစ္စကိုပြောပြအောင်မကြည့်ပြောအောင်မလို့မောင်ရဲ့လိုင်းကိစ္စပါဟုတ်လေဟုတ်ပြောပြတော့မကြည့်တော့ပါဘူးဒါရဲ့မမွေမမမုံမအကြောင်းတစ်ခုမှရှိရဲ့ကျွန်တော်သိတယ်ကျွန်တော်မမမုံကိုချစ်တယ်ချစ်တယ်ဆွလည်းရဲ့အချစ်ရဲ့ချစ်တယ်အဲ့တော့မမကျွန်တော်မငဲ့နေစမ်းလို့မမပြောတာရှိတယ်ကောင်းတယ်ဟုတ်လေအတောင်းမမိုးကိုစိုက်ပေးထားတဲ့ပစံလေးကိုဒီအခုလာပြီးစက်ခိုင်းလိုက်မမိုးမမိုးကျွန်တော်အဲ့ပစံလေးပေးခဲ့တာကျွန်တော်ပြန်ရုပ်ပေးခဲ့တာမမမိုးနဲ့ကျွန်တော်အကြောင်းတစ်ခုကိုကျွန်တော်ဝေးသွားကြပါစို့အဲ့ဒါဆက်လို့ပြန်လာတော့လို့ပြောတာ။အဲ့လိုဒီစိမ့်ဆန်တဲ့စကားတွေမပြောပါနဲ့တာရဲ့။ကိုစစ်စစ်လို့အိမ်လိုက်ပြီးနေရမယ်ဆိုတာလေ။မမို့အမေဆန်တော့ဘလို့မှမလွတ်ဆန်နိုင်ဘူးပါတာရဲ့နော်။တမီးသောဝေးပေးခဲ့လိုက်တာဘာဖြစ်လို့ဒီလောက်တော့ကြာနေရတာလဲဆူဆူတို့ရင်ပြောင်းဖို့လောက်ဆက်ရှည်ရင်လောက်အောင်မလေးဒါမင်းကူညီခဲ့တဲ့ဝေးအတွက်အဒီယာ30လုံးနဲ့တွေ့ပြီးတော့အဒီယာအတူရောရင်းမှာသမီးကိုပေးခဲ့လိုက်တယ်သမီးအထောက်ငွေပေးပြီလားဘယ်ဟိုးဘာလို့မပေးရသေးရလဲခက်ပေးပေးသမီးကိုပေးကဲရောတာအန်တီတို့ကဒီနေ့ညနေပဲဆွေဆွေတို့ရင်ပြောင်းရမှာလေကဲဒါသမီးသွားရအောင်ပေါ့မယ်နော်
ไม่มาอยู่หรอกฮะอยู่มาบ่เสียละมาเอ้อยู่มาบ่บาเลยมีอยู่ยังคนบ่แม่นเนี่ยฮะเข้าท่าไล่ซะมากว่าหมูหมูงาอยู่แม่ดูมีอ่ะงาอยู่มาเนี่ยซีจ้องเป็ดเลยกว่าอืมเนี่ยจ้องนี่ไปตังค์เองเนี่ยป้าจ๋าไม่มีใจบ่แม่ตีไม่ไข่บ่แม่ตุ่นน่ะแม่มามั่นหมูเด้อเสียละมากูจ้าซอยกูคิกกิซา ตู้ตะคู่ทอบันไปไล่ปี้ดาเว้ยบ้าบ่รู้ยี้จี้ดาอ่ะไอ้งาญีมาเนี่ยตังเงินมันมัดปูสรุปก็มานี่มาจาเกงงาไอ้หมอยอมาซื้อออกเปียหอบบ่จาละมาอีหอบบ่เสียละมาซื้อได้ซื้อยอมเลยจุไอ้พี่รอมาเสียละมาเตียง 2 รอบเนาะ 1 2 นี่จาละมาเซ็นซ่าดาตุยกว่าดิญาพี่ก้าวนี่แหละจุเนียวแม้ตอดมากว่าเอ้ย ไม่น่ะบาเปิดโอ้กูเนี่ยตุ๊ดๆนี่แหละรู้สิบ่ตู่สาเส้นไม่ก้าวลงมาสิกูถ้านี่ตุ๊กกลับมานี่แหละมาเส้นเบี้ยล่ะมึงไอ้อย่างนี้ตึกติจินน่ะล่ะเอ้ตีจินเนี่ยส่วนเมโกงาบ้าแม่พี่โอ้มาไล่แกเนี่ยเนาะเมโกโมรุ่ยน่ะบ้าไม่รอดอ๋อหยอกชะแหละเช็ดแน่สุดท้อตาอีเว้ยน้องมาโมรุ่ยตามไม่ไล่ดอกมั้ยกูหยอกชะตาได้ทีเว้ยไล่แค่ดอกมั้ยแม่มาเมน้อเมตลอดๆหึ เฮ้ยโอเคโอเคไอ้เด็กนี่เด็กนี่เลยลูกจ้ะมาจ้างกันมาดูเสียกันเราย้อนมาเราไหมเดี๋ยวไปไหนกูเลยเนี่ยเมียอะไรกว่าเราโดนมือได้กองเมียกว่าดูเสียยังจะมาดูยังไงเนี่ยดูอยู่มาเปล่าละโอ้ไอ้เด็กล่ะโอเคถ้าเราจะโดนเสียยังดิฉันเนี่ยมันไม่กล้าทำหรอกฮ่าไอ้หล่อเราเสียเสร็จเนี่ยดิฉันเนี่ยมันต้องเงาล้างกว่าโอ้ดีกว่าโอ้เด็กจี้จี้เลยเดี๋ยวมาเข้ากันโอ้โหจี้จี้จี้ กูแกจี้เลยด่าเลยกูเอ็งเลยเขาเดี๋ยวเขาด่าละไอ้ก๋องไม่เอาเลยเปล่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 า
sit at time, bro. It looks like a social. Biro, sing is here about a cool man, I'm charging. You know, I don't know. Hello. I say, look at your brother. Mother. Yeah, Muru, I mean, you go. Oh, Boragani. Never can you be like that? Okay. I'll be with you. Okay. Oh, good Sunday, good morning. Good luck on John. 2 days when you are here, need him, my boy. Look, go back in the bow, man. Okay, ตลอดตรงนั้นดูเตียวหรืออดีตตําแม่ไหลพี่เจ้าล่ะสรแล้วจะต้าเลยเฮาเตอันเนี่ยกูว่าเงินๆลิ้นเลยอ่ะอนุตมะเนี่ยเนี่ยสรสกาเปาะอ่ะสรแล้วจะต้าเลยถ้าแม้ตะคราวจ้าเองสิทธิ์ตัวตลอดเนเนยายๆจ้ากูอันเนี่ยดูเนี่ยเนี่ยเสร็จๆข้องส่องเตียวสรแล้วเราก็ชื่อมาบ่เว้ยอู้นี่ก็ก้าวล่ะอะคือเอาก้าวมาเกถ้าสรุษิ Mulut kami ni yang ni buat, buat apa yang lah? Siapa?
我家家嘛都错了，别人我小五都那当不正啊，别人家五我嘛那是，家家五啊，对吧？你别人家小五呗，他人家嘛当家都不管，但是别人家多便宜啊。啊，别人嘛别人好吧，俺都，俺，记得嘛，别忘了，记得明白没表过，俺都没来，俺没交代你干活，你。 是谁？哦，顾西，爸表在洗炉呢。我不去表妹这家里，顾西吧？哎，顾西爷，顾西这个阿三吧，你把表在洗啊？表妹呢？我一木条个，单里的单木他家，单里的家罗嘞，我一木单木他家。哦，顾西爷才晒给不了。啊，没晒不了，我晒不晒表呢？ 顾先爷，是谁讲你小了？给，都那路那表。记得。啊？路表嘞？啊，我今朝路要一斤毛表了。他说那表，是手表了完了，哥哥那个单子嘛。没事，没事，路嘞。那是爷，那是爷，表不是我抓断了，我没事好留断，乱表你。今朝路要买嘞，一斤嘛是吧？没事。顾先爷，他妈我送进来，拿送进去吧，是吧？ 老孙，今朝你呢？皮包哪里？这里。今朝还是一件没几件，我们等他来搞的喏。啊！哎呀！哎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 ！
จ้องมาบ่อหรอกดูหลายย่อนี่แม้ใส่ซินอ่ะกูเนี่ยตาลิเนี่ยเนี่ยอย่าลาลุล่ะกูมาลาได้ไม่ตึกไหนหมอกูตัวมันนี่มาได้ตาลิใส่ไม่ใช่นี่มาได้ได้นี่มาได้กันไม่ใช่บ้าเลยอ่ะกูเอ้ยกาเตบุเปียนโบนาเลยเราไปอยากจ้าลิเนี่ยมาไม่ปะตะเนี่ยอ่ะบ่จ้าโอเคมากูคลีแย่เลยกูตัวงาอยู่อู้จ้องตัวแล้วกูจะนอนมั่วมูเนี่ยกูจะคุยเนี่ยเนาะเปล่าจะนอนดึกค้างเลยแกวะเนาะอ่ะไอ้หนูก็ไม่ใช่แม่ตายแม่มัวที่ฉันเนี่ยที่นี่มาอยากได้หนูก็คุยจะเชิญตาเนี่ยคุยอะไรไม่ดีตายสัวเมียก็รู้ลงแล้วตายอ่ะสิอันนี้ว่าจะใครขอลาแกเลยอ่ะไอ้หนูจะไปพี่บ้านแม่หนูเมียมั่วมูเนี่ยตาจะไม่ยอมไปหาแล้วอ่ะแล้วเอาได้ ไอ้หม่อมวะน้องมาพี่ได้กี่ราจาน้องมาเชื่อไหมล่ะหม่อมจะได้ขายอะไรกันเนาะเนาะจ้าวะจ้าเดี๋ยวโอ้วันนี้กูจะโก้เฮ้ยอ่ะอาจจะต้องเอาพ่อไปเลยวะอ่ะโก้ยังวะ
啥也不推荐了。哎，我前天又空回来，不都去了？哎呀，啊，空回来没我。哎呀，这可惜啊。那空也没法，我也没水。我也没水输了呢，做事也比较比较苦。过了几天，弄皮头了，别搞了。哎呀，我的妈！刚刚白内过，没有白内就弄了底下水路呀，哪来了？你妈家，那狗俺都是有被找麻烦拿完的。都大米啊，从这方面呢，我记住你呀了。公公的，什么？你在公司待要干啥？那？毕业的表在哪有？搞那厂里办的里。路面的是吧？路面撇开它。你妈的，姑姑撇死人家了！你妈的，姑表表。哦，阿妮，怎么又忙忙的阿妮呢？阿妮，我表姐输了，她困没睡着呢。困没玩的碎碎耶，碎碎都忙的忙的要个，阿妮都打米耶，接受心里呗，表姐是啊，表吧。哦，哦。这是哥哥啊，你，阿你的面貌怎样认识你了，阿你？哦，好吧，刘爷，现在没输赢，我不进入他不压力。这是哥哥，阿你奶奶年纪还没小吧？他们妹，他米粒也都包了了，这吃了米几不压心？这个是俺母大妹妹孙，一片来毛呀！哎，老弟嘞，谁在家是俺们老爸哦？哦，大文呀，没几年都漂亮吧？他米里边干人哎嘞，哦，他米里哪位啊？没伢样漂皮，好呀，忙就忙那边，你师傅就啥比嘛吧？我哪来他呀？我真老不晓得在讲嘛，白明开户嘛，苦老弟，你那刚刚撇开户吧？真老没得开户吃他吧？大家忙碌嘞，第二年来户，真老不你当开那吧？比如，真老一万年的收入，我撇钱啊撇啊没收嘞，阿达在里嘞，真老没希望。哦。苦给啥嘛？就那被个骂的水，就那多骂骂的。妈妈话过，他米粒也都无了，阿苦还多米几来没？姑爷呢，妈的，我随便干一生意了，偏忙到就看上你了，你妈的！姑姑爷，起码我得包点卡，苦了没吃得饱嘞。啊，你叫姑姑干干嘛吧？姑姑话对，阿妈感觉世界留点留三码的米耶。就那个债务也蛮尼呀尼呀，说嘞，结果乌扎比的客家，真爱米。大妹妹，姑姑阿爹请嘛家，阿当东茶表，姑姑阿豆虽然请家哦，你不看就他没说，他们又不看杜伯嘛，伢老人家么着拉面，没挨骂不？阿苦啊，前天有苦为哪里受了？岁岁都忙了嘛，你要面吗？你没有大面呢，把老弟带家家到的是，他没心拉面了，明明没俩开嘞。哎，大米没便宜，米没标呢。大米呢，大呢，这都是便宜价了。
ชีรามเนี่ยไล่ตาชีรัดไล่ตาตะมี้ตะมี้เนี่ยตาวมีมีลงอ่ะบ่มาดูอะคู่เว้ามองจอมมาว่าตะมี้โหลแท้ผู้ด้วยมิสมาควนตองไล่ตะมี้ไอ้ซุเฟ่กูมาตะมี้ว่าจะลงเนี่ยวะโอ้ชีโหลย่าล่ะย่าล่ะเปล่าไม่ได้ตะมี้บ่ว่าชีเยด้วยมองจอมมาวนแท้ออก ตาเนี่ยด้วยเจนเนี่ยวะอ๋อมัมมูโหเจ้าอัตตาเปาะบาเพลโหลเลยอ๋ออัตตาล่ะอัตตาโหมัมมูก็ไม่ใช่ตาหรอกมัมมูด้วยไปที่ทางเข้าเข้าเว้ยโหดิโหมัมมูอันเนี้ยซุเฟ่โกเนี่ยไปซะไม่ได้เลยโหอ่ะดิเดี๋ยวมัมมูมัมมูเสร็จมาเดี๋ยวเลยมัมมูเอี้ยนนี่พี่รอจอนกูก็ไปถอดละ อาจารย์เลยอาจารย์ช่วยยิ้มมาแล้วเนี่ยสั่งเลยนะครับมัมมูช่วยเปลี่ยนเสื้อละไปเนาะเอาละไปมัมมูอาจารย์ก็จ้างเลยจ้างจ้างอะไรจ้างมัมมูช่วยเปลี่ยนเสื้อละไปเนาะอืมโอ้มัมมูเชนี่จีดีเหรอเชนี่อันนี้ช่วยเปลี่ยนเสื้อละไปเนาะเอาละไปเอาได้ไหมเนาะ ยานี่ก็ช่วยมาลั่นให้กูตั้วไอ้นี่มามูยะจิโคล่ะเลยเราจะบอกป่ะ Thank you.
Oh.
ကျမကိုယ်ကနေမှာတကယ်လက်ထောက်တော့မှာလေကျမလည်းကျမကိုကြောင်းကကနနာမပြောရှင်တော့အတူတောတူနာနေစားတယ်ဟုတ်လားအဲ့တော့ရှင်တိတိကကျမကိုပြန်ဆက်မှာကောင်းပါလေပါကောင်းလားကျမတို့ရတယ်ဖြစ်ပြီကောင်းဘူးကိုဘာဖြစ်လို့ကျမကိုယ်ကနေပြောစမ်းမှာကျမတကယ်ချင်းဘက်ကဘာအဖြစ်မှရှိရမှာမဟုတ်ဘူး
ောချာဟိုးဘုတ်ဘက်ကဖောင်းဖြစ်နေစမမင်းညက်လာပြန်စမမုံးလို့ကြိုးစားလာလို့လိုက်ကပြောလိုက်ဒီလက်တီတာပဲအခုခုနကပြောပြလိုက်ဟောမဆွေဒီကမကြိုက်ဘူးနော်ဖြစ်မှန်ကိုပြောရမယ်ဆိုလို့ရှိရင်ဖြစ်ပုံကဒီလိုမဆွေကြတယ်ခင်ဗျာအားလုံးလည်းကိုကြီးစီမံပေးရပြီဘာမှအားမငယ်နဲ့နော်ဟာမောကျော်ရေဒါငါမိညမကျော်စီချမယ်ကွာကိုကြီးကြောက်လည်းရှိတယ်ဘာလို့လဲနော်ကိုကြောက်ခင်ဗျစီပြန်လာပြောက်ပြန်လာဖြစ်နိုင်မင်းဆိုခုလိုမွေးရနေဖောက်ရနေချင်ဘူးကြမှာနားမှာရှိနေစေချင်တာအမှန်ပါကိစ္စကြီးပြီးတယ်အများဆုံးပြန်လာပါမယ်ကွာပါကြရင်ခီလို့ရအောင်တော့နော်ကိုအများဆုံးပြန်လာတယ်ဘာမှအတိတယ်အဲ့ကောင်မလေးကမကလို့ရမှာနေတာအဲ့လိုရှိတော့ဘာရောက်ဘူးလားဗောဆွေဆွေကိုနေသွားတာအကြောက်ထက်နေရစမောက်လိုက်ပြီးပေးစမှာရှင်လိုက်ဖို့ပြီးလို့ရှင်ဆရာတော့အတိမပေးနိုင်ဘူးဒီပေးပါရဒါဆိုလေးပြီးရအခုပဲလိုက်ဖို့ပါကိုကြောင်မညီမလည်းပါလာတယ်။ဟောဟုတ်ကဲ့ကြောက်ပါစေ不好了大家不打那把油看那送完了对了都是皮皮送了是谁是你们考虑的你妈的是谁能在中间我来给吧我来找忙去怎么帮我来怎么来洗吧我叫妈的要你高兴了ကုန်ဒီကောင်းပါလေအခုလို့ဖြစ်ဖြစ်တမညာကိစ္စရေကောင်းတော့ကိုကိုအဖြစ်တည်းပဲကောင်းဘူးသူမိခင်တည်းကအခုလို့ပတ်သက်ခဲ့ပြီမှာသူဖြစ်ခါမပြုတ်တည်းမာလီရဲ့မြို့လိုက်ခဲ့ပါလားမလိုက်တော့ဘူးတမမာလီတယောက်တည်းမဟုတ်အကိုကရှိတည်းတယ်တမတို့ရောက်လို့တမတို့နေတော့မရှိခင်ရလေဟာနေငါတို့တခါတည်းမြို့လိုက်ခဲ့ပါလားတော့ပါကွာဘူးရေ။ဒါကဘာမှလည်းကိုကိုနဲ့အဆင်ပြေဖို့စစ်စစ်ကိုမတော်ဝင်ယူပါလေ။မနိုင်တော့ပါရှင်။ဒီမှာအခုမျိုးခေါ်တာ။စစ်စစ်တပါ့။ကဲပါလေ။သူလိုက်ချင်နေစိတ်ရှင်လာလို့ရအောင်။ဒီစားကြည့်ရအောင်။ဒီရကောင်းတော့Thank you.
တို့ရတော်ပဲရှင်။ဦးကျော်မောင်ရဘမနေလဲ။ရှင်သိပြောစမ်းပါဦးကျော်မောင်ရဘမနေလဲလို့ကျွန်တော်ပြောစမ်းပါ။ရှင်တော်ကငါဟိုရောက်လို့ရှင်လက်တနာမရှာနဲ့။လက်တနာမရှာပါဘူးရှင်။ဘာတွေလုပ်လာတာကျွန်တော်လည်းသူ့ကိုလမ်းမှတနာလို့ဟာပြဿနာပဲကွာမေကွာဆရာကြီးတည်နော်ကွာမေမလွယ်ဘူးဘာဖြစ်နေလဲဆိုတော့မသိရလားသိရတာ ਨੇ ကွာမင်းခီအကြောင်းပါဆက်လို့ပါဘာဆက်လို့ရမလဲအခုမင်းခေါ်လာပြီမင်းတို့ကိုပေးတွေးုံပဲရှိတာဗောဖြစ်တဲ့ပြဿနာကိုမင်းတို့ကြည့်ရှင်းတော့ကွာလို့လဲရတာလေကွာကိုလာမှာပေါ့ကိုချမ်ရှင်ဘာလို့အပေါ်ကြီးပြောနေရကျွန်မမိခွားတဲ့အချိန်ရှင်ကျွန်မနာမမရှိဘူးခင်ဗျာဘာလို့လဲဗာနေလေးလာပဲရှိတယ်သိလို့တော့ကိုရမှာလေဆုံးတော့哇呀爸呀呀你不会这样抓一块爸爸爸我没事အားလုံးဟာကိုယ့်ရဲ့ချွေရင်ကြက်တွေပါကွာဒီကိုခွင့်လို့တော့ဘောကြောရှာမင်းနဲ့ငါ့ကိုခွင့်လို့ပါကွာမတော်မှာရှာပါဗျာရပါစေကိုလေးခရီးရှိဦးအရန်လာချင်ပါလေဟိုအိမ်မလေးဒီမလေးရဲ့ဒီကိစ္စရတယ်ကိုယ်ကပြဿနာတက်နေအဲ့ဒီကိစ္စဒီအားလုံးကိုယ်ပဲဖြေရှင်းပေးနေရတယ်ကွာအဲကြောင့်ကိုယ်ခွင့်လို့တော့ပါကြာဖြစ်ပြီ။ဒီ။ဒီ။ရော့။ဒီကိုတည်းကိုရှိ။ခင်လူလာသုံးရအောင်နော်။ဟဲ့။မရှိဘူး။ဒီမှာဝင်လို့ကျွန်တော်ရှင်းအောင်လိုက်လာတာမဟုတ်ဘူးကြော့။ရှင်းနဲ့တွေ့တယ်လို့လိုက်လာတာ။ဟုတ်ကဲ့ခင်ဗျာ။ကိုယ်တွေ့တယ်မလဲကိုသိပါလား။ခင်ကြီးတွေ့လူလာသုံးရအောင်လား။ခင်ကြီးသုံးရတော့နော်ရော့။ဒါမောကြော့။ကြာ။မင်းတို့ဘာမှတဲလဲ။ချုံးမှာတဲစရာနေရာမရှိပါဘူး။ဟာ။ဘလို့ကွာဟောကြောင့်မင်းဒီလက်ခေကိုသွားဘူညာဘက်အချမ်းပါလိမတက်ကောင်တခုရှိအဲ့ဒီမှာမင်းတို့မောင်းနေအောင်တဲနော်ဟုတ်ကဲ့ဟုတ်ကဲ့မလာခဲ့နော်ဟုတ်ကဲ့ဟုတ်ကဲ့ Okay ကိုလည်းခဲ့မယ်နော်နော် Okay ဟိုကိုလေးညီမလေးကိစ္စကိုလေးရှင်းရရှိဘူးဒါကိုသွားရမယ်ကိုခုမျိုးလုပ်ရမယ်နော်ကိုလာပြောင်းလာရင်မသိလားတော်ညီမလေးသူ့မှာအခက်အခဲကိစ္စရှိတယ်ကကူတို့တော့ကြောင့ခင်မချောမချောတရားခင်ဝမ်းလာလိုက်တာဒါနဲ့နင်မမမနဲ့အမျိုးတက်လာတယ်ဆိုတော့ဟိုခလေးရောတာလီဆုံးသွားပါပြီရှက်လဲလဲပြီးသားကြီးအဲ့တူပိတေ။ဟိုတွေ့ကြလား။တူပိနဲ့တွေ့ကြလား။တွေ့ပါရဲ့မချော်ရဲ့။ဒီကျမပေါ်မှာတာဝန်မကြီး။ဒါ
စိတ်ဆက်ဆံနဲ့ဆက်ဆံတယ်။ဆက်တဲ့တိမ်သေးပြီးတော့မိကတဲကိုကမှတဲတဲ့။တဲကိုကဆိုတာလေခေတော့တခါမှတဲဘူးလားမဟုတ်ဘူး။ဘာတဲကိုကလည်းမလုပ်နေစရာလို့လဲ။မြို့ရောက်မှတော့ငါ့ရဲ့တလုံးလုံးရှိတယ်။အေးအဲ့လိုမှမွားစားဝင်နေငါအားလုံးထောက်ဝင်ပြီ။နင်းရောက်ကြနေပြီ။ဟိုဘာဖြစ်လာလဲဆိုတော့ငါ့ကိုသိစိတ်ရှင်ပြသိလား။ဒီကိစ္စငါကိုယ်ရရှင်းပေးမယ်။ဘာလို့လဲတာတခြားတော့မပေါ့မမွေအခုမမလို့လက်ရှိနေနေတဲ့အိမ်ဟာကိုကျော်မောင်မှာအရင်တော့မိန်းမတယောက်ရှိနေတယ်အဲမိန်းမရှိတာလေးတယောက်ကြာအဲဒီကလေးနာသာအရှင်မှာပဲဘယ်နဲ့တော့နေတာသုံးပါဘူးအခုအဲ့ကိုကျော်မောင်ရဲ့မိန်းမကျွန်တော်ရောက်တယ်အတားအခုပြောနေတာရတကယ်ဟုတ်လို့လားကျွန်တော်တကယ်ပဲတော့မှာအခုကျွန်တော်အဲ့ကိစ္စကိုရှင်းပြမယ်အကိစားတကယ်တည်ကြပါစေလို့မမဆုတောင်းပါတယ်ဟုတ်ကဲ့နောက်ကြည့်ရမှာကျွန်တော်အဲ့ကိုသွားကြအောင်ဘာလဲ
ကောင်မင်းကြောင့်လူတော်များဒုက္ခရောက်နေတယ်ဆိုတော့မင်းသိရလားဟမ်ဒီမှာပြောကြနားမလဲဒါပေမဲ့ကျွန်တော်နားရတယ်ခုတော့ရှိဒါခင်ဗျတရားဝင်လက်ထပ်ယူတာရပေးတာဟေးဟုတ်တယ်အဲ့ဒါဘာဖြစ်လဲဘာဖြစ်ရမှာလဲခင်ဗျတရားဝင်လက်ထပ်ယူတာခင်ဗျပေါင်းတရားမဟုတ်သူအခုကခင်ဗျားဗျာမမမဟုတ်ကြလဲခင်ဗျားပဲဒီကောင်မလေးဘောကြောက်လဲခင်ဗျားဖြက်စီရဲ့ဟဲ့ရှောက်သားကောင်ရောမယ်လုံးမဟုတ်ပြဗျာနားလဲလာဒီကွာဟိုအဲ့ဒီကိစ္စတွေအတွက်မမေကိုတောင်းပါတယ်ကွာပြီးတော့အားလုံးလည်းငါဒီရင်ကိုဖြည့်ရှင်းပြပါမယ်ကဆက်ဆက်စုစုနိုင်နေမိမပဲ။ဟောပါဘူးသိချာကြည့်ပါဦးယောက်ျားရဲ့။ဘာမှအတားမလား။ဟောဟာမိမပြော။ဟာတော့ပါပဲ။ဒီကောင်လေးချစ်လို့လက်လုံးတော့ဖြစ်ကုန်တော့မှာပဲ။ဒီဒီပါMama, la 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 la
င်ကจ๋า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 จ